ମୋ ନାଁ ମହେଶ ମହାନ୍ତି, ସ୍ୱଚ୍ଛ ଭାରତ ଅଭିଯାନର ଓଡ଼ିଶାର ପ୍ରମୁଖ। ବିଭାଜନ ବିଭୀଷିକା ସ୍ମୃତି ଦିବସ जो पाण है ये ओडिशार आमर प्रति जिले या पाण ता सहित आपण आज देखिले एठी आमर प्रिय मुख्यमंत्री से विभाजन विभीषिका स्मृति दिवस पाण उपलक्षे आज एठी तांकर अभिभाषण है कि संघ तरफ श्रोता आसते विभिन्न अनुभूति से संघ अनुभूति सब ये कहले केमती विभाजन विभीषिका सी निजे अंगे लिभे वर्णना कले। तेणु आज की 3 वर्ष तले 2021 ठारू आमर प्रिय प्रधानमंत्री नरेंद्र मोदी युवपीढ़ी को जनवाई यही प्रकार गोटे योजना तैयारी कले कि युवपीढ़ी जानवे जो विभाजन विभीषिका है सेटा युवपीढ़ी या ठीक ढंग से बुझंतु केमती बहुत आमर विभाजन विभीषिका बहुत लोक मृत्युवरण कर इतिहास को युवपीढ़ी की जनवाई 2021 ठारू यही विभाजन विभीषिका कार्यक्रम आरंभ हो। अम्लान पाणिग्राही पेशा सफ्टवेयर इंजीनियर भाई हबी हिस्ट्री उपर मोर इच्छुकता अच्छी तो मुझे संस्था जोग देती मुझे मीडिया मैनेजमेंट आउ सोशल मीडिया मैनेजमेंट काम कर मुख्यतः आम आज शुणा पाइले कौन कौन असुविधा होता आम जोटा अगस्ट 1547 मसीहा आम चिंता करुचे सेटा बहुत खुशी दिन आसला किंतु ता पूर्व जो संघर्ष घटी आउ जो संघर्ष परर जो विभीषिका आसला मुख्यतः विभाजन जो कारण साहित्य इतिहास समिति की जे कि सही सेतेबेल समय पट्टचित्र माध्यम जो प्रदर्शनी स्टॉल करा देखिक मो रक्त एबे भी गरम हो जाउची जे आम हिंदू मारे को मुस्लिम माने को भली प्रकार अवहेलित करथिले अन्याय करथिले अत्याचार करथिले जदि आम अतिथि देव भाव कहउचंती भारत रे गणतांत्रिक राष्ट्र कहउचंती सर्वधर्म रो सम्मान कहउचंती सेठी से माने अतिथि ही हमको आम ऊपर अन्याय करूचंती या पई साहित्य इतिहास संकलन समिति कौन योजना रखी आगामी भविष्य में कार्यपंथा ग्रहण कर आपण ए जो कार्यक्रम देखुचंती ताही आपनकर योजना तो आम जब देखा जो शहीद आमर जो भाई भौणी मैंने से समय विभाजन समय विभीषिकार शहीद हो गले तो आम किसी सहानुभूति दे पारना जो परिवार को आम कौन दाबी रखा सरकार पाखे परिवार को कौन साहाय्य मिल पार एटा वर्तमान समय आम केवल केते जन तादेरे हैरान होती केवल से ही नंबरटा पाइबापी आम आज बहुत कष्ट करिया पड़ुची एक्चुअल नंबर केते किए कहूँ 10 लाख किए कहूँ 15 लाख किए कहूँ कोटी किंतु एक्चुअल नंबरटा ताठू बहुत अधिका तो सरकार दाबी कौन रहा आज आप मीडिया पर्सन हिसाब से अच्छा सोशल मीडिया रे भी यही कथा लोक मान पाखे काली जो अगस्ट 15 तारिख लोक मैंने पताका उड़ाऊे सेठी यही कथा पढ़ुव इतिहास साहित्य संकलन समिति दीर्घ दिन अभियान पर आज लोक पाखे प्रकृत सत्य पदा को आसू जहाँकि स्वाधीनतार एत दिन पर लोक भावुं आम पताका उड़े आम दायित्व समापन करूँ हमको आपण माने सही दिन मन पकई देउछन्ती से संबंध आपनकर बार्ता रखी आमे गोटे सुंदर पुस्तक एथि लेखिकी प्रकाशन करिछु आमे आपनक द्वारा अन्य मानको कहबू आम पाखरे पहुंचतु तथ्य भित्तिक ए पुस्तक को नियंतु पढ़ंतु आउ एही विषय रे जो इतिहास ताकू आपण प्रथमे जानंतु प्रथमे जागरूक होंतु तापरे आमे जीवा चिंता करिबा अन्य को कहबा कि जे जो माने तादर हैरान हे कि जहा कि आमे राष्ट्रीय स्तर रे आज पालन करछे आजिका दिन को अगस्त 14 तारिख को विभीषिका दिवस कारण 1947 मसीहा अगस्त मास 14 तारिख दिन जिते घोषणा कराला भारत स्वाधीनता पाइब तार से समय कौन होती जिते विभाजन होगा ब्रिटिश सरकार तत्कालीन आम कूटनीति कहीपर इतिहास विडंबना भारत को जो भाग भाग कले
ଏବଂ ତତ୍କାଳୀନ ନେତୃବୃନ୍ଦ କିଛି ନିର୍ଦ୍ଦିଷ୍ଟ ଭାବରେ କିଛି ବ୍ୟବସ୍ଥା ନ କରି ହଠାତ୍ ବିଭାଜନ ସୃଷ୍ଟି ହେଇଗଲା ଏବଂ ସୀମାର ସେପଟରେ ରହିଯାଇଥିବା ଭାରତୀୟ ହିନ୍ଦୁ ମାନେ ଲକ୍ଷ ଲକ୍ଷ ସଂଖ୍ୟାରେ ଚେଷ୍ଟା କଲେ ଯେ ପଳେଇ ଆସିବା ପାଇଁ ଭାରତକୁ, କାହିଁକି ଯେହେତୁ ପାକିସ୍ତାନ ଏକ ଇସଲାମିକ ରାଷ୍ଟ୍ର ହବାର ସମ୍ଭାବନା ଥିଲା। ତେଣୁ ଆସିଲା ପରେ ସେମାନେ ଯୋଉ ଅକଥନୀୟ ଯନ୍ତ୍ରଣାର ଶିକାର ହେଇଥିଲେ, ଲକ୍ଷ ଲକ୍ଷ ସଂଖ୍ୟାରେ ମୃତାହତ ହେଇଥିଲେ, ଲାଞ୍ଛିତ ହେଇଥିଲେ, ଅପମାନିତ ହେଇଥିଲେ ଏବଂ ତାକୁ ସହ୍ୟ କରି ଲକ୍ଷ ଲକ୍ଷ ଲୋକ ସୀମା ସେପଟେ ମୃତ୍ୟୁ ହେଇଥିଲା ଏବଂ ଟ୍ରେନରେ ଯେତେବେଳେ ଆସିଥିଲେ, ସେ ଟ୍ରେନରେ ପହଞ୍ଚିଥିଲା ତା ଭିତରେ ଖାଲି ଶବ ଥିଲା, କୌଣସି ଜୀବିତ ବ୍ୟକ୍ତି ନଥିଲେ। ତେଣୁ ଏଇ ଯୋଉ ବିଭାଜନ ଯୋଉ ଦାରୁଣ ବିଭୀଷିକା ତାକୁ ମନେ ପକେଇବା ପାଇଁ ଏବଂ ଆଜି ବିଭୀଷିକା ଦିବସ ଆମେ ପାଳନ କରୁଛେ। ବର୍ତ୍ତମାନ ଏଇ ପରିପ୍ରେକ୍ଷୀରେ ଆଜି ମାନ୍ୟବର ମୁଖ୍ୟମନ୍ତ୍ରୀ ସୁନ୍ଦର କଥା କହିଥିଲେ ବସିକି, ସେ ବିଭାଗକୁ ମନେ ପକେଇ ଦେଇଥିଲେ ତତ୍କାଳୀନ 1947 ମସିହାରେ ଯୋଉ ନେତୃବୃନ୍ଦ ଠିକ ରୂପେ ଯଦି ବ୍ୟବସ୍ଥିତ ଉପାୟରେ ଏ ବିଭାଜନକୁ କରିଥାନ୍ତେ, ଲୋକମାନେ ଏପଟ ସେପଟେ ଆତାଯାତା ଭାରତରୁ ପାକିସ୍ତାନକୁ ବା ପାକିସ୍ତାନରୁ ଭାରତକୁ ଆସିବାରେ ଶୃଙ୍ଖଳାର ସହିତ ଆସିଥାନ୍ତେ, ହୁଏତ ଆମେ ଏ ବିଭୀଷିକାକୁ ନଜର ଆମେ ତାରୁ ଦେଖିନଥାନ୍ତେ। ଯଦି ଅତୀତକୁ ଲକ୍ଷ୍ୟ କରିବା, ଆଜିର ଯୋଉ ବିଭୀଷିକା ଦିବସ ଆମେ ପାଳନ କରୁଛୁ, ତାର ଛାପ ଏବେ ବି ମଧ୍ୟ ଦେଖିବାକୁ ମିଳୁଛି। ଯଦି ଗାଁ ଗଣ୍ଡାରେ ଆପଣ ଦେଖିବେ ଯେ ଆମେ ଗଣତାନ୍ତ୍ରିକ ରାଷ୍ଟ୍ର କହୁଥିଲେ ମଧ୍ୟ ଭାଇ ଭାଇ ମଧ୍ୟରେ ଚାରି ଆଙ୍ଗୁଳି ଜାଗା ଲାଗି ହଣାକଟା ଲାଗି ରହିଛି, ଯାହାକି ବିଭୀଷିକାର କରାଳ ରୂପ ଆମେ ଗଣମାଧ୍ୟମ ଭାବରେ ବିଭିନ୍ନ ଗାଁରେ ଦେଖିବାକୁ ପାଉଛୁ। ତ ଯଦି ଆମେ ଅତୀତକୁ ଲକ୍ଷ୍ୟ କରିବା, ଏହାର ଛାପ ନିଶ୍ଚିତ ଭାବରେ ରହିଛି, ଏହାକୁ କାଟି ହେବ ନାହିଁ। ତ କଣ ଇତିହାସ ସାହିତ୍ୟ ସଂକଳନ ସମିତି ତାର ଯୋଉ ପ୍ରଚାର ପ୍ରସାର ଜାରି ରଖିଛି, ସେଥିପାଇଁ ଆମେ ତାଙ୍କୁ ଧନ୍ୟବାଦ ଜଣାଉଛୁ ଯେ ଏଇ ବିଭୀଷିକାକୁ ଆମେ କେମିତି ସମ୍ପୂର୍ଣ୍ଣ ଭାବରେ ରୋକିପାରିବା, କଣ କାର୍ଯ୍ୟକ୍ରମ ଆଗାମୀ ଭବିଷ୍ୟତରେ ନେବାକୁ ଯୋଜନା କରାଯାଇଛି। ନା, ବିଭୀଷିକାକୁ ତ ରୋକି ଆମେ ସେ ସମୟ ରୋକି ପାରିନଥିଲେ। ଆପଣଙ୍କ କଥା ଅନୁସାରେ ଆଜି ମଧ୍ୟ ସେଇ ବିଭାଜନ ବିଭୀଷିକା ଚାଲିଛି। ଆକୁ ରୋକିବାକୁ ହେଲେ ଆମର ମନୋଭାବ ମନୋବୃତ୍ତିରେ ପରିବର୍ତ୍ତନ ଆବଶ୍ୟକ ଅଛି। ସରକାରୀ ବ୍ୟବସ୍ଥା, ସାମାଜିକ ଚିନ୍ତାଧାରା ଏବଂ ବ୍ୟକ୍ତି ମାନଙ୍କର ମାନସିକତାର ପରିବର୍ତ୍ତନ ହେଲେ ଏଇ ଯୋଉ ବିଭୀଷିକା ଆଜି ପର୍ଯ୍ୟନ୍ତ ମଧ୍ୟ ଚାଲିଛି ତାକୁ ରୋକି ହେଇପାରିବ। କଣ ଦାବି ରହିବ ଇତିହାସ ସମିତି ତରଫରୁ ସରକାର? ହଁ, ଆମର ଦାବି ରହିଛି ଯେ ପ୍ରକୃତ ସତ୍ୟ ଉନ୍ମୋଚିତ ହଉ। କାହିଁକି ଆମେ 1947 ମସିହା ନୁହଁ, ଏ ବିଭୀଷିକାର 1946 ମସିହା ଅଗଷ୍ଟ 16 ତାରିଖରୁ ଆରମ୍ଭ ହେଇଥିଲା ଏବଂ ଅଧିକାଂଶ ସତ୍ୟ ଘଟଣା ରହିଯାଇଛି ଇତିହାସ ପୃଷ୍ଠାରେ ଅନାଲୋଚିତ ହେଇକି ରହିଯାଇଛି। ତେଣୁ ଆମର କଥା ହେଇଛି ଇତିହାସ ସଂକଳନ ସମିତିର ମୁଖ୍ୟ ଲକ୍ଷ୍ୟ ଅଛି ଯେ ପ୍ରକୃତ ସତ୍ୟକୁ ଉନ୍ମୋଚନ କରିବା, ପ୍ରକୃତ ଇତିହାସକୁ ଆମର ଦାୟଦ ମାନେ ଆଜିକା ପିଢ଼ିର ଲୋକମାନେ ହୁଅନ୍ତୁ, ଆଗାମୀ କାଲିର ଦାୟଦ ମାନେ ଏମାନେ ଜାଣନ୍ତୁ ଯେ ଭାରତର ଇତିହାସ ପ୍ରକୃତରେ କଣ। ଧନ୍ୟବାଦ, ଜୟ ଜଗନ୍ନାଥ। ଜୟ ଜଗନ୍ନାଥ। এই কার্যক্রমটি আম ভারতীয় ইতিহাস সংকলন সমিতি ওড়িশা পূর্ব প্রান্তীয় শাখার আনুকূল্যরে আয়োজন করা যাইতিলা। এই কার্যক্রমটি এথিরে আমার মাননীয় মুখ্যমন্ত্রী শ্রী মোহন চরণ মাঝি মুখ্য অতিথি ভাবে যোগ ଦେଇଥିଲେ। আমার এই কার্যক্রমর মুখ্য বিষয়বস্তু ଥିଲା ଭାରତ ବିଭାଜନର ବିଭୀଷିକା ଏବଂ ହିନ୍ଦୁ ପରାକ୍ରମ। ଏହାର ଉଦ୍ଦେଶ୍ୟ ହେଉଛି ଆମେ ସମସ୍ତେ ଜାଣିଛେ ଅଗଷ୍ଟ 15ରେ ଆମ ଦେଶ ସ୍ୱାଧୀନ ହେଇଥିଲା ଏବଂ ତାର ଖୁସି ମନାଉଛେ, କିନ୍ତୁ ଅଗଷ୍ଟ 14 ତାରିଖରେ ପାକିସ୍ତାନ ସ୍ୱାଧୀନତା ଲାଭ କରିଥିଲା। ଗୋଟିଏ ପକ୍ଷରେ ପାକିସ୍ତାନ ଭାରତ ବିରୁଦ୍ଧରେ ଯାଇ ଦେଶ ବିଭାଜନ ପାଇଁ ଯୋଉ ଉସ୍କେଇଥିଲା ସେତେବେଳର ଆମର ଜାତୀୟ ନେତା ମାନଙ୍କୁ, ସେଇ ସମୟର ଯୋଉ ବିଭୀଷିକା ଦୃଶ୍ୟ, ଯୋଉ ହିନ୍ଦୁ ମାନେ ଥିଲେ ପାକିସ୍ତାନ ଅଞ୍ଚଳରେ, ସେମାନେ ଯୋଉଭଳି ଭାବରେ ନାରକୀୟ ଦୁର୍ଦ୍ଦଶା ଭୋଗ କରିକି ଭାରତକୁ ଚାଲି ଆସିଥିଲେ, ଖାଦ୍ୟ ନଥିଲା, ବାସଗୃହ ନଥିଲା ଏବଂ କିନ୍ତୁ ଭାରତର ଯୋଉ ଧର୍ମ ନିରପେକ୍ଷ ଆମର ନୀତି ରହିଛି, ଆମେ ସମସ୍ତଙ୍କୁ ଆମେ ଆଶ୍ରୟ ଦେଇଛେ। ଯଦି ମ୍ୟାଡାମ ଆମେ ଦେଖିବା ହିନ୍ଦୁ ମୁସଲିମ ଭାଇ ଭାଇ ଆମେ କହୁଥିଲା ବେଳେ ଆଜି ବି ତାର ଛାପ ଦେଖିବାକୁ ମିଳୁଛି। ଆମ ବିଭିନ୍ନ ପ୍ରକାର ନାରୀ ମାନଙ୍କୁ ବିଭିନ୍ନ ପ୍ରକାର ଅତ୍ୟାଚାର ସେମାନେ କରୁଛନ୍ତି ଏବଂ ଆମ ହିନ୍ଦୁ ନାରୀ ମାନଙ୍କୁ ଅବହେଳିତ କରାଯାଉଛି। ସେ ସମ୍ବନ୍ଧରେ ଆପଣଙ୍କର ବାର୍ତ୍ତା ରଖିବେ? ହିନ୍ଦୁ ମାନେ ସବୁବେଳେ ସହନଶୀଳତା ଅବଲମ୍ବନ କରି ଆସିଛନ୍ତି। ଆମ ସନାତନ ଧର୍ମ କେବେ ବି ଯୁଦ୍ଧକୁ ଚାହେଁ ନାହିଁ, ପ୍ରତି କଥାରେ ଆମେ ସହି ଆସିଛେ। ଏଡେ ବଡ ଗୋଟେ ଦେଶକୁ ବିଭାଜନ କରିଦିଆଗଲା, ବହୁତ ହିନ୍ଦୁ ଭାଇ ଭଉଣୀ ମାନେ ମଧ୍ୟ ଏବେ ମଧ୍ୟ ପାକିସ୍ତାନରେ ରହିଛନ୍ତି, କିନ୍ତୁ ଆମ ଦେଶରେ ଯୋଉ ଭଳି ଆମର ମାଇନର କମ୍ୟୁନିଟି ମାନଙ୍କୁ ଆମେ ଏତେ ମାନେ
सुंदर ट्रीट करूचे ऑल आर इक्वल बिफोर लॉ बोलिकी आमे मध्य घोषणा करूचे किंतु सेही देश रे से ताहा ଆମେ नाही ଅତିଥି ଦେବ ଭବ କହୁଥିଲା ବେଳେ ସେମାନେ କିନ୍ତୁ ଅତିଥି ହେଇ ଆସିକି ବି ଆମକୁ ଅବହେଳିତ କରୁଛନ୍ତି ବା ଆମ ଉପରେ निश्चय ଅତ୍ୟାଚାର କରୁଛନ୍ତି, निश्चय ଅନ୍ୟାୟ କରୁଛନ୍ତି। निश्चय ଯଦି एबे ଆମେ ଏବେ ଦେଖିବା ଯୋଉ ବିଭୀଷିକା ଘଟିଥିଲା ସେଇ ବିଭୀଷିକାରେ ଯୋଉ ଶହୀଦ ପରିବାର ମାନେ ପ୍ରାଣ ତ୍ୟାଗ ଦେଇଥିଲେ ବା ତାଙ୍କର ପ୍ରାଣ ଆତ୍ମହୁତି ଦେଇଥିଲେ ତାଙ୍କ ପାଇଁ କଣ ଦାବି ରଖିବେ ଇତିହାସ ସାହିତ୍ୟ ସଂକଳନ ସମିତି ତରଫରୁ? इतिहास संकलन समिति पक्षरु मु एतिकी दाबी रखिबी सेतेबेले सेमाने आगकू कोनोसी कथा चिंता करि नथिले सेमानंकर परपुरुष किभଳି बंचिबे मध्य चिंता करि नथिले सेमाने आपे आपे बाहर को चली आस्थिले देश मातृका पई बलिदान देइथिले एवं सेमानंकर बलिदान स्वरूप आज आमे एते स्वाधीनता भोग करि आछिछे तेणु करी मु चाहिबी आम भारत सरकार आम नागरिक माने मध्य जो माने प्राण बलि देइचंती भारत स्वाधीनता समय रे सेमानंकर परिवार को निश्चित भाबरे तांकर शिक्षा तांकर सामाजिक स्थिति उन्नति ପାଇଁ ନିଶ୍ଚିତ ଭାବରେ ପଦକ୍ଷେପ ନିଆଯାଉ ଭାରତର ପ୍ରତି କୋଣ ଅନୁକୋଣରେ ବଳିଦାନ ଦେଇଥିବା ଯୋଉ ଆମର ଶହୀଦ ଅଛନ୍ତି ବା ପରିବାର ଅଛନ୍ତି ସେମାନଙ୍କର ପରିବାରକୁ ସମ୍ମାନ ଦିଆଯାଉ ଚିହ୍ନଟ କରାଯାଉ ଆଉ ସେମାନଙ୍କର